መዝሙር 12። እስከ ማእዜኑ እግዚኦ ትረስዓኒ ለግሙራ፣ እስከ ማእዜኑ ትመይጥ ገጸከ እምኔየ። እስከ ማእዜኑ አነብር ሐዘነ ውስተ ነፍስየ፣ ወትጼዕረኒ ልብየ ኵሎ አሚረ። እስከ ማእዜኑ ይትዔበዩ ጸላእትየ ላዕሌየ። ነጽረኒ ወስምዓኒ እግዚኦ አምላኪየ። አብርሆን ለአዕይንትየ ከመ ኢይኑማ ለመዊት፣ ወከመ ኢይበሉኒ ጸላእትየ ሞእናሁ፣ ወእለሰ ይሣቅዩኒ ይትፌሥሑ ለእመ ተሀወኩ። ወአንሰ በምሕረትከ ተወከልኩ፣ ይትፌሥሐኒ ልብየ በአድኅኖትከ። እሴብሖ ለእግዚአብሔር ዘረድአኒ፣ ወእዜምር ለስመ እግዚአብሔር ልዑል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እስከ ማእዜኑ እግዚኦ ትረስዓኒ ለግሙራ፣ እስከ ማእዜኑ ትመይጥ ገጸከ እምኔየ። እስከ ማእዜኑ አነብር ሐዘነ ውስተ ነፍስየ፣ ወትጼዕረኒ ልብየ ኵሎ አሚረ። እስከ ማእዜኑ ይትዔበዩ ጸላእትየ ላዕሌየ። ነጽረኒ ወስምዓኒ እግዚኦ አምላኪየ። አብርሆን ለአዕይንትየ ከመ ኢይኑማ ለመዊት፣ ወከመ ኢይበሉኒ ጸላእትየ ሞእናሁ፣ ወእለሰ ይሣቅዩኒ ይትፌሥሑ ለእመ ተሀወኩ። ወአንሰ በምሕረትከ ተወከልኩ፣ ይትፌሥሐኒ ልብየ በአድኅኖትከ። እሴብሖ ለእግዚአብሔር ዘረድአኒ፣ ወእዜምር ለስመ እግዚአብሔር ልዑል። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።